መርሐባ ብኩም ሓይሳም ወሓይሳት መተቅብለት ተለፍዝዮን ኤርትርያ፣ ፍንቱይ በርናምጅ ቴራብ። በርናምጅ ቴራብ ዲብ ሐልፈት ሳምን ክምሰለ ሐበርናሁ፣ ዲብ ንዳል አዋልድ አንሳት ለረከዛ በራምጅ ዲቡ እግል ንረክዝ ክምሰልቱ ሃድጋም ዐና። ናይ ዮም ምዕል ሐዳስ ጋሻ እንደ ጸባጥና ማጽአም ህሌና። ናይ ዮም ምዕል ጋሻና ሐሊመ ሳልሕ ቃዲ ዲብ ቤት ፍርድ አቅሊም ምግብ ተ። ሐቴ ምነ ገዲማት ምናድሊን ናይ ተሕሪር ኤረትርያ ሰበት ገአት፣ እብለ መናሰበት 34ይት ሰነት ተሕሪር መዲነት ባጼዕ ወህዬ ዐመልየት ፍንቅል ለረከዘ በርናምጅ እግል ኒዴ ቱ። እብ ፍንቱይ ህዬኒ ንዳል እማትና ሀለዮት ወውጁድ ወሙስተቅበል ናይለ መጽእ አጅያልና ሰበት ቱ ዲብ እንረከዝና እግል ንትሃጌ ቱ። መርሐባ ብኪ ሐሊመ። አከይ ውክድ ላኪኮኪ፣ ዲብ ሐጪር ወክድ መጽአኮካ ሰኒ አበልኮኪ። ሰልፍ መተቅብላትና እግል ለአምሮ ሐሊመ ምን ተ፣ ዲብ አትወለደት፣ ሚ ትመስል፣ ከሆ ተ ለልብል አወላይ ሰኣል ናዬ ቱ። እግልሚ ለመተቅብላይናመ ሽዮ አሳስ እግል ነሀበን ቤነ። ኮይስ፣ አህለን ወሰህለን። አናማ ፍንቱይ ክምሰል እሊ ለመስል በርናምጅ ወክድ እንደ ሀብኩም ምስለ ሀለ እግልኩም በርናምጃት፣ እሊ በርናምጅ እንደ ሀብኩም ካብ ፍንቱይ ምን ክሱስ አዋልድ አንሳት ዲብ ንዳል ለዐለ እግለን ዶረን እሉ እግል ትፈትሾ ቀዲርኩም። ሐምደካ ጅምዕ። አነ ሐሊመ ሳልሕ መሐመድ እትበህል። ሰነት 1967 ዲብ ምዴርየት አስማጥ ሻከ ለትበህለት ዐድ ዲባ ምን እምየ ሳዕዲ እብራሂም ወእብየ ሳልሕ መሐመድ ሐጂ ምኖም ውልድት አነ በህለት ቱ። ዲብ ክእነ መስል ምን ትውልቱ። ምዶል ንዳል ጌሰት፣ ሄራር ንዳል ኮ መስል እግል መስለኪ ንኢሽ ዲ እንቲ ወለት 16 ሰነት ዲ ህሌኪ ለዶል ለህይ ለዐላ ዲብ ንዳል ግስኪ ለሄራረ ንዳል አው ንየትለ ንዳል ኮ ትመስል ዐለ። ሄራር ንዳል ጠብዓን ሕና ለአማክን ለዲቡ ትወለድና ወለዲቡ ዐቤና ዓመተን እንደ ንትወለድ እንደ ህሌና ዲብ አስማጥ ኩልኩም ሰለ ለአምሩ ለትፈናታ ናይ ንዳል አሳሳት ዐለ። ወፍንቱይ ለእሰር ለምኑ ትወለድና ዲበ እሰርና ብዝሓም እሎም መናድሊን ጸንሐውና ዲቡ። ምን ሐው አበው እንደ አብተዴካ፣ ዲብ ሓሎታት እንደ አብተዴካ፣ ያነ ዓመተን ለደዋይሕ ለዲቡ ትወለድና፣ ምን ጀብሀት ተሕሪር በሉ፣ ሰበ በሉ፣ ጀብሀት ሸዕብየት በሉ፣ ለሐያት ኩላ ዲብ ንዳል ቱ ለፍሀም ለናይና ለዲቡ ፍሀምና በህለት ቱ። ዲብ አብያትና አስልሐት ጸንሔና። ምን አብ ዐሸራ እንደ አብተዴካ እንደ ትወለድ አስልሐት ጸንሔና እተ አብያት። ሓሎታትና ኩሎም ዲብ ንዳል ለዐለው፣ ያኒ ዓመተን ምነ እሰር ለዲበ ዐነ እተ ደዋሒነ ልግበኦ ምነ እሰርነ ዓመት ኩሎም ዲብ ንዳል ፋም ለወደውቶም ለጸንሐውና። ፈላ ምን ትብሉ ጀዲድ ይዐላን በህለት ቱ። ተሐሬ በስ፣ ለወክድ ለሃ ተሐሬ። እሽዋ ጀብሀት ኢጊስ። ዲብ ምን ገይስ ትብል? ዲብ ምን ኢጊስ? ሰበ ኢጊስ፣ ብዝሓም አዳምየ ብዲቡ። ተሕሪር ኢጊስ፣ ብዝሓም አዳምየ ብዲቡ። ሸዕብየት ክእነ ትብል። ለሻብ ለእተ ወክድ ለህይ ዐለ እተ ዘመን ላይ፣ እሊ እክትያራት እሊ ዲበ ዐለ በህለት ቱ። ፈንዳል ፍንቱይ እብ ምን ትብሉ እግልና ዐለ ይብል አናን ለእኑ፣ አምዕል ምስል መቃትል ለይትውዕላ ወክድ ሕድት ተ። ዐለ ጡል ምስሎም ሀሌከ በህለት ቱ። ፈእብሊ ለናያ ንዳል ምን ትብሉ ዐለ እግልና። ለተእሲር ዐለ ዲብኩም። ለተእሲር ዐለ ዓመተን በህለት ቱ። ፈእሊ ለንዳል ዲብነ እተ መንጠቀት ለዲበ ዐድነ ወለዲበ ፈሀምነ እተ ዐቤነ ክመ ለአብለከ ኩለ ለሓለት ናይ ንዳል ዐለት። እትዘከር ነኣይሽ እንደ ህሌነ በለሊትና እነስእ ክመ መናጥሊን እንደ ወዴነ ዲበ ምን ትብሉነ እንደ ዋልዩከ ለትልህያነ እብ ክምሰሉ ትገብእ። ዕጨይ እነስእ፣ እለ አስልሐት ትንብልከ ምን ትብሉ እንወደ ዲቡ። ፈልሀውየት ምን ንእሽከ ክምሰሉ ሌጠ ትትርኤከ፣ ብዕደት ሐቴ ኢትትርኤካኒ። ተዕሊም ይዐላን እተ ወክድ ለህይ ዲበ አማክን ለሕነ ዐድነ ዲቡ፣ እግል ተዕሊም ምን ትብሉ ኢትወዴኒ፣ በስ ለሓለትከ ኩለ እግል ንዳል ትርእየ። ክመ አለ ቤልኮከ ዲብ እሹ ሀለለ ብዝሕ አዳምነ። አዜ አነ ምን ድምን ለሀውየት ናየ እሎም ናይ ሰበ ብዝሓም አዳምነ ብዲቦም፣ ዲቦም ምን እናድል ብሐይሰ እንገብእ ክእነ ትብል ያኒ። ፈለአሳስ ብዙሕ ሰበት ዐለ፣ ያኒ ረቅበትነ ዲብ ኩሉ ንዳል ሰበት ዐለ። 84 ነሃየተ በህለት ቱ፣ ዲብ ጀብሀት ሸዕብየት ዲበ ናደልነ በህለት ቱ። ጀብሀት ሸዕብየት ናደልነ፣ ዲበ ናደልኮ፣ ዲብ ብዳየት 85 ሄኒ ዲብ ቅዋት ድፋዕ ዲቡ፣ ዲብ ምን ትብሉ ትወዘዕኮ። አዜ ሚ ትመስለኪ አንሳይት ለዶል ለህይ፣ ኩለን እለን ትብለ ዐልኪ አንሳይት ለፍክር ምን አመጽእ በህለት ሚ ትመስለኪ? ለፈታ ኢኮኒኒ። አይወ። ለአንሳይት እግል ሐሊመ ከአፎ መሰል ዐለት ዲበ ንዳል ለዐለት። በለቼ ሚ ትመስል? ትሰፍለል ምን እምካ እንደ ግስካ፣ ምን ዐድካ እንደ ግስካ፣ ምን ቤትካ እንደ ፈገርካ፣ ትሰፍለል፣ ትሰርበብ፣ ምን ስሙ ትወዴ። ላኪን እሊ ኩሉ እንደ ተዐዴከ ህዬ ንዳል ወዴ። ከአፎ ዐለት? ወላሂ፣ አነ አዘ ብለ ፍንቲት ክእነ ዐለ ይእብሉኒ፣ ለእን ክመ አለ ቤልኮከ፣ ለእሰር ለምኑ ትወለድነ፣ አስክ አዋልድ ምነ ዐድነ፣ ምን አው ምን ማርያ አዋልድ ብዝሓት ዐለ ዲበ። ዓመተን አነ አዘ ወለት አቡዬ ዐለት ዲቡ። ወለት አቡዬ፣ ውላድ አቡዬ ዐለው ዲቡ። ለበዝሐው ኩሎም ሰሮም ዲብ ጀብሀት ተሕሪር ዐለው፣ ሰሮም ዲብ ጀብሀት ሰበ ዐለው። አነ ምን ድምን ለወክድ ለሀ ሀደፍ ለናየ ለዐለ ጀብሀት ሰበ፣ ለአን አዳም ብዝሓም ሀለው ዲበ፣ ለአን ለፋም ለአዘ መጽአ፣ ኩሉ ሐቴ ቱ ለልብል ኢኮን፣ ለአን እንተ ፋም ለወክድ ለሀ ለበዝሐ አዳምዬ ዲበ ሀለ ትብል። ጀብሀት ሰበ እግል እናድል ህሌት እግልዬ ትብል። ምን ድምነ አነ ጀብሀት ሰበ እንዴ ገይስ፣ ምን አስማጥ በገስኮ። ግርማይካ በጽሐኮ አነ ወሕቼ። ወለት አቡዬ መርያም ሕቼ እግል ዐሬቱ። ለአኑ ህተ ህሌት ወብዝሓት አዋልድ ሀለ ከረ ከዲጃ እምብለን ብዝሓት አዋልድ ዐለ። ምን አስማጥ ለትናደለያ ዲብ ጀብሀት ተሕሪር ዐለ፣ ጀብሀት ሰበ ዐለ። ለበዝሐው አዜ ዲብ ጀብሀት ሰበ ዐለው። ምን ድምኖም ከረ አቡ ጥያራ መርሑም ብዝሓም ዐለ ውላድ ዐድ ዲቡ። ከረ አድም ሼካይ ምን ተአምሮም ኩሎም ብዝሓም እሎም ዐለው ዲቡ። አዜ ጀብሀት ሰበ እግል ኒጊስ ህሌት እግል ነሐር ልብለነ ወድ አቡዬ ግርማይካ ጸንሐኒ። ሐሊመ ቤሌኒ። ጀብሀት ሰበ ዲብ ሱዳን ትሌጠ ለህሌት፣ ሱዳን ትልህሌት። እቱ ጅንዲ ናይ ጀብሀት ተሕሪር ዐለ፣ ሐረ ዲብ ሰበ ለአታቱ። ሐረ ዲብ ግርማይካ ረከዘ ወዲቡ ምን ትብሎ ወድ ዕስማን እሙር ቱ ዕስማን ዐሊ ልቡሉ። ግርማይካ ዲበ ምን ትብሎ ዐለ እግሉ ተረከዘ ወተነብር ዐለ። ጀብሀት ሸዕብየት ተሐይሰኪ። ለአካነት ክምነ ጀብሀት ተሕሪር ኢተአትሐዜኪ፣ ጀብሀት ሸዕብየት ክክ። አዜ ህቱም ቱ ለመዓት ጻብጣም ለሀለው፣ ወሕነ አስለን ናድል እግል ወጠን ትናድል ህሌነ። ከላስ ኮይስ እብሉ ወጌሰ ጀማሂር ዐለት ጀፈርየነ እግሎም አሰአለ እግልዬ፣ ወኩለ ሸንጠቼ እብ ከማለ ለተትሐዜኒ ናይ ንዳል ምን ልባሰ ዲብ ኩለ ለተሐዜኒ ህቱ ጅንዲ ሰበቱ ጠብዐን ለአምሩ። ሰበቡ አይ ሺ እሉ ለአክብ እግልዬ። እሊ ጀምዐ እግልዬ ወጠዋሊ ለእግለ ጀማሂር ላከዮም ወዐረበት ቴተ ላንድ ክሩዘር እባ ለተ ወክድ ላለን ክሱታት ሳዋ ከሩኒ። ወዲብ ሳዋ ሰለስ ተላት አሽሁር እደረብ በህለቱ። ከማን እግልዬ ለገብአ ሕንቃቀ ዲብ ሳዋ ለአኑ ለሕጻን ልብለከ ሆዬ መረ ምስለ ምን ትብሉ ተማም መፋህመት ሰበት ዐለት እግሉ፣ ሰኒ ዐልነ በህለቱ። እብ ሕንቃቀ ሐለፍነ ወአማን እብ ምን ሐዘ በህለቱ። ለአፍህሙኒ፣ ዳግሞ እግልዬ ልትላከውኒ፣ ወሐሬ ሰበት ሽውያ ምና ምን ትብሉ ንኢሽ ዐልኮ ከማን ሄኒ። መረ ምን ትብሉ ዐለ እግልዬ። ሐሬ ምኖ ሐቆሃ፣ ሐቆ ተላተ ሽሁር፣ ሳዋ ተድሪብ ዐራግ ልቡሉ ዲብ ጌስነ በህለቱ። ዐራግ እብ ረስሚ ተዕሊም ረስሚ አብተዴነ ወምኑ ዲብ ቅዋት ዲብ ዴሽ ወዘዐኮ በህለቱ። ተለፎን ማጽእ ሀላ። አሎ? አሎ? ሀሎ? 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 እግል ነአተላሌ ዲበ ድግምነ። እግልሚ ዮመቴን እንቲ ሳዋ ዶል ትልእኪ፣ ሳዋ መዕናሃ እሊ ቱ ለሐያት። ሳዋ ዶል ትልእኪ፣ ሳዋ አሳስ ሀለዮት ናይ ሐሊማት። አይወ። አጀኒትኪ ሳዋ ዶል ትልእኪ፣ እብ ሳዋ ምን ዳግም እግሎም እስኪ። አነ እግልሚ ለሳዋ ትብል፣ ብዙሕ ልትሀደግ እባ፣ ብዙሕ ልትባል እባ፣ ዲብ በረ ልግበእ፣ ዲብ ጅዋ ብዙሕ ልትባል እባ። ላኪን ሳዋ ሚ ተ? ሳዋ አነ እግል ኢበለካ ቅወት ተ። ቅወት ተ። ወጠንየት ተ፣ ለእነ ቅወት ብከ። ለእነ አወል ወድ ሚናድም እሰልፍ አይ ሸይ ለዋጅህ እግል ልዋጅህ ገብአ ምን ገብእ ቅወት እግል ተሀለ ህሌት እግሉ። እምብል አዜ ሕነ እንሳን እሊ፣ አይ እንሳን እንጋርነ እሊ ኮንፊደንት እዩ ትብል። ምን አመጽእ ኮንፊደንት? ምና ትዋጅሀከ ሐያት ምነ ተመጽኡ ሳክት ኢኮን ለመጽእ። ትትዐለሞ፣ አይወ። ትትዐለሞ እብ ዕልም መጽአከ። አዜ ሳዋ ለኑ ኩሉ ለመሻክል ለናየ ተድሪብ እለ ሐለፍከ ምን ገብእ፣ ሐቆሁ አይ ሸይ ዋጅሄከ ምን ገብእ ትዋጅሁ። ለኑ ፈርሀት አለብከ። ክም ሐዜከ እግል ትትሃጌ ምን ትብሉከ ምሉእ ቱ። ለኑ እግልከ ለዐቤት መድረሰት አና፣ ለዐቤት መድረሰት ሳዋ ተ እብል። ያ ሰላም። ለዐቤት መድረሰት። ያ ሰላም። አይ አካን እተ እንደ ጊስከ ለው ትዋጅሀከ ሓጀት ትዋጅሀ። እብ ቀፎ ትዋጅሀ፣ እብ ሐጠር ትዋጅሀ፣ እብ ፍርስነት ለኑ ኩሉ ምን ትብሉ ለሳዋ እግል ደውለት ሌጠ ኢኮኒ። እንተ ክምሰል እንሳን፣ እንሳን እንተ ቅወት ተወዴከ። ቅወት ሐቴ ምን ቤትከ ትፈግር እባ፣ አምር ወፈሀም፣ ላኪን ለዐቤት ቅወት እብለ አና ናይ ሳዋ ተ። ቤለተነ ሐቴ ወክድ ደርብ ልመሳል ወለቼ። ምን እለ ዐድ ሐቆ ፈግረት ከካርጅ ሐቆ ጌሰት ትብለኒ ይመ ቤተኒ። አስክ እለ ቤለተኒ። ለቅወት ለዲብ እሊ ካርጅ ለምን ትብሉ እንወዴ እበ ለአይ ለመሻክል ለዋጅሀከ ለትዓድ ሳዋ ለአድረሰተናተ። ዮም ተአመረተነ አካነ። እተ ክብደ ዐድ እንደ ህሌኮ ተአምራ ይዐልኮኒ። ያ ሰላም። ሳዋ ሚ ክምሰልተ እግልየ ለዐቤት መድረሰት ዮም ተ። አነ እብ ሳዋ ለሐለፍኮ ወምንየ ወኬን ሳዋ ለኢኬደው ከለሐልፈው ሚ ክምሰልቶም አምር ዲበ ምድር ለዲብ ህሌነ እቱ እነብር ህሌነ። ለፈሀምነ በኖቱ፣ ለሐጣርነ በኖቱ፣ ለፍርስናትነ በናተ። ሳዋ ለዐቤት መድረሰት ተ ይማ፣ ዮም አመርናሀ። ምን ኩሉ ቤለተኒ፣ ቤትና ፍዕለን ቤለተኒ፣ ዋልዴንና አድረስኩምነ፣ ላኪን ለዐቤት መድረሰት አነ ለቀሰምኳ እግል ሒለት ወቀወት ኢደ ሳዋ አድረሰተኒ ተ። ያ ሰላም። ፈሳዋ፣ ሳዋ፣ አነ ሳዋ ለኢትከረ ዘለመ እብል ክም ሐሊመ። አይ ሀይአት ተድሪብ፣ አይ ሀይአት ተድሪብ፣ እሰልፍ ለዲበ ተድሪብ ለዋጅሀከ መሻክል ለትሐልፍ እቡ፣ ሐቆሁ ለመጽአከ ምን መጽአከ መሻክል ተሐልፉ እግልከ ሐቴ ኢዋጅሀካኒ። ክመ ለቤልኮከ ቀወት ደርስ ምና፣ ሐጠር ደርስ ምና፣ ፍርስነት ደርስ ምና፣ ያ ሰላም። ውሕደት ደርስ ምና። ለዐቤት መድረሰት ናይ ውሕደት ከማን ምን ተ ምን ትብለኒ? ሳዋታ። ስዕ ቆምየት ናይ ኤርትርያ ዲብ ሳዋ ክእነ ልትረከበ። ዮመ ሌለ ሐመድ ጅሜዕ እንተ እብ ሳዋ ሓልፍ እንተ። አየ ናይ ኤርትርያ አካን ጊስ መለሀይከ ትረክብ ምስልከ ለዐለ። አይወ። ኢትትሐንጸርኒ፣ ጋሻይ ኢትገብእኒ። አይ ቤት ናይ ኤርትርያ ዲበ ተአተ መለሀይከ ብዲበ እብ ሰላም ወእብ ደማነት ሰክብ ወትፈዜዕ። ወኩሉ ሻርክ ምስልከ፣ ለአኑ ኩሎም ምስልከ ለዐለው ሐውከ ትረክበ ሌከ። እት ኩል አካነት ናይ ኤርትርያ። አሳስ ሀለዮት ተ። አሳስ ሀለዮት ናይ ሳዋ፣ አሳስ ወጠንየት ተ፣ አሳስ ሀለዮት ተ፣ አሳስ ውሕደት ተ። እንቱም ሰበት አሰስኩም እባ ሰበት ሐለፍኪ እግለ ጀኒትኪ ተስኢለኒ። ንዳል ወለት አንሳይት፣ አንሳይት ዶል ትብል ሚ ትመስለኪ? መሓግዛ ብዙሕ ቱ። አያ። መጻግማ ብዙሕ ቱ። አያ። እንደ ንትሃጀክ ምብለከ ዐልኮ ኦሮ መለህዬ እንዳግም ግልየ። ንዳል አወለት አንሳት ናይ ኤሪትርያ አስክ እግል ትሽርሕወ ኢቀደርኩምኒ። ዲብ አይ ሰውረት ለትናድል ወለት አንሳይት፣ ልባስ ናይ መስኡል እግል ትሕጸብ ወነብረ እግል ቲዴ እት ኢኮ፣ ስላሕ እንደ ረፍዐት እግል ትናድል፣ አው እግል ትክደም፣ አው እግል ትሽቄ፣ አው እግል ተሓርብ ወእግል ተትሓርብ ኢትፈግርኒ። ናይኩም ላኪን በኑት ዐጃይብ ቱ፣ ለኢልትደገም ታሪክ ቤሌኒ። ንዳል ወለት አንሳይት ሽርሕየ ምን እብለኪ፣ ከሆ ሸርሐኪ። ወላሂ ዲብ ኤሪትርያ አነ እግል ኢበለከ ብሰራሐት ንዳል ወለት አንሰይት ለእኑ ለሕነ ዲብ ጀብሀት ሸዕብየት ተ ዲበ ናደልነ። ጀብሀት ሸዕብየት ወለት አንስ ወሕጻን ጸብሐት አክል ሐቴ ቱ። ፈርግ አለቡ? ፈርግ አለቦምኒ። ለአነ ልበ ሐለፍኮ። ምስልየ ለሐልፋይ አዋልድ አንሳት አምር። ሐተ ለምን ትብሉ ትወዴነ፣ ወለት አንሳት እብ ጠቢዐታ እብ ክልቀታ ለትመጽአ ምን ትብሉ በዓደት በ። ሐተ ምነ ሕጻን ተብዐት ለትፈንትየ እለ ህታተ እብል ዲበ እተ ንዳል ናይ አወልዳን። እሊመ ህዬኒ። ብጠሪ ቴሌፎን ቢ። ሀሎ። ሀሎ። አህለን ወሳህለን። ከመይ ውዒሎም? ከመይ ውዒልካ? ምን ግል ይበል? ደሓን ዶ? ምን ግል ይበል? አነ ክብሮም። ክብሮም፣ ምን አት አተስለሌካ? ካበይ ትድውል አለ? አስመራ ኣለኹ፣ አስመራ። ሓሊማ ስለ ዝፈልጣ እየ፣ ኣነ ከስታይ ዝገብር። የላ፣ በክት ፍታሕ እግልካቱ፣ ተሃጌ። Thank you፣ ክብሮም። ኧረ፣ ሓሊማ፣ ከመይ ክብሮም በሃል፣ ኣብ ስሪንቃ እየ ዝፈልጠኪ፣ ኣብ ኢትዮጵያ ብርጌድ 73 እንከለኹ እየ ዝፈልጠኪ። ያ ሰላም፣ ክብሮም ሓወይ፣ ከመይ ኣለኻ? ደሓን ዶ ኣለኺ ሓሊማ? ጽቡቕ፣ ጽቡቕ፣ ብጣዕሚ ክብሮም ሓወይ፣ ጽቡቕ። ምናልባሽ ትዝክርኒ እንዶ ትኾኒ፣ ምናልባሽ ሽዑ ንእሽቶ ነይረ፣ ክለፍ ከለኹ እየ ዝፈልጠኪ። እወ። ኣብተን ናይ ብሓቂ ክርእዮም ድህንጠየሎም ዝነበርኩ ካብ ኢትዮጵያ ተሰሊፈ ኣነ። እወስ፣ ተረዲኣትኒ፣ እወ። ትዝክርኒ ትኾኒ ምናልባሽ። እወ። ብርጌድ 73 ኣብ መድፍዕ ነይርኪ። እወ። ሽዑ ንመጀመርያ ግዜ ካብተን ዝረኣኹ ተጋዳሊት፣ ካብተን ዝረኣኹኽን ኣብኡ ዝነበርክን ማለት እዩ። ድሕሪኡ ኣብ ኣፍዓበት ተራኺብና ነርና። ቅድሚ ናይዛ ስርሒት ናይ ፈንቅል ማለት እዩ። እወ፣ እወ። ኣብ መመረቕታ ናይ ካብ፣ ከም ዝመስለኒ ካብ ኣሶሳ ኢኹም መጺኹም መስለኒ ሽዑ። እወ፣ እወ። እወ፣ ሕጂ ዘኪርክኒ ትኾኒ ምናልባሽ ሓደ ውሑድ እዋን ተራኺብና ነርና። ከመይ ኣለኺ? ጽቡቕ ኣለኹ ክብሮም፣ ጽቡቕ ኣለኹ። ምናልባት እንተ ዘይተጋግየ ካብ ከባቢ ወልድያ ንታዕሊም ዝሰደድናኩም ዶ ትኾኑ? ኣብ ገለ እዋን ኣብኡ ከለና? ና፣ ኣነ ካብ ደሴ በይነይ እየ መጽየ። ሓወይ ኣብኡ ተቢሉኒ፣ ተጎዲኡኒ። ኦኬ። ዝክርኒ ትኾኒ ኢኺ ምናልባት። ኦኬ፣ ኦኬ፣ ተረዲኣትኒ። ክብሮም፣ እለ ካልአይት ክፋል ግን ኔዳያት እለ ንዳል መዐደይ ሕዱድ። አዜ ዲብ ፍንቅል ዲብ ፍንቅል ለብካቱ ዝክረት ምን ሀሌት፣ እግል ሐሊመ ሰበት ተአምረ እንደ ዐሬኩም ለወዴኩሙ፣ እግልሚ 34 ሰነት ናይ ፍንቅል ዲብ ህሌና፣ እቡ ለትብሎ ረአይ ምን ብካ ረአይከ ሀበና። ኦኬ፣ ደሐን፣ ኣይተረድአና፣ ደሐን። ትግሬ፣ ትግርኛ። ደሐን፣ ኦኬ። ሰላም ክብላ ስለ ዘለኹ ጥራሕ ኢና ሐሊማ። የቐንየልና፣ ደሐን ጽቡቕ እንድዩ። Thank you ክብሮም ሓወይ፣ ብጣዕሚ የመስግን። ሕራይ፣ thank you ሓቢቢ። ንጊስ ዲበ ናይ ወለት አንሳይት፣ እግልሚ ንዳል መዐደይ ሕዱድ ናይ አሱሳ ናይ ብዕድ ዲበ ካልኣይ ክፋል ግን ኢደዩ ክምሰል እለ 34 ሰነት ተ ፍንቅል ዲበ እግል ኢቴቱ፣ ላኪን ዲበ ንዳል ወለት አንሳይት ሐቴ ተ ለትፈንትያ ቤልኪኒ። ላኪን ኢልትአመን እሊ ወለት አንሳይት ለሐልፈቱ ዲብ ኤረትርያ። አነ እግል ተትአምኒኒ ሚ እምብል ህሌና፣ ሊትረ ዐጃይብ ቱ። መሰለን፣ አስለሐት ሰቂለት ሸቄ ወለት ርኡይ ኢኮኒኒ። ዲብ ታሪክ እድንየ ይሀላኒ ወኢልትደገምኒ። ወለት አንሳይት አስለሐት እንደ ረፍዐት፣ ዲብ እሊ ስወር ዶል እንርእዮ ነተዐጀብ አነ። ሚ ተ እለ? አዳም ተ? መላኢከት ተ? ሼጣን ተ? ክልቀት ተ? ሚ ተ ለወለት አንሳይት ዲብ ንዳል ኤረትርያ? ግን ነሽርሐ አስክ እለ ቃድራም ለይሀሌነ ምስጢር አው ስር ናይና ቱ። ጅም፣ ሚ መስለካ? አነ እብል ክም ሐሊመ፣ ክመ ወዴካሀ ወሐንገልከ ክምሰል ከበተያቱ። ያ ሰላም። ለእኑ ክመ እብለ ቤልኮከ፣ ሕነ እበ ረአይ ለናየ አክር ቅሩብ አውቃት እግል ሕርየት ቱ ለናደልነ። ቀደሜነ ሐዋትነ ዐበይ ልግበአ ኒበለን ወእማትነ ቀደሜነ ለናደለያ። ህተን ለአጽንሐነያቱ፣ ወለት አንስ ምን እናስ ተብዐት ለትፈንትያ ክምሰል አለቡ ዲበ ንዳል ህተን አድረሰያናተ። ፍዕለን እተ አብያትና እንደ ህሌነ እናስ አካነቱ ወለት አካነተ በ። አዜመ እበ ጠቢዐት ለክልቀትና ኦሮ ከናዩ ሀበዩ ረብል ዓለሚን። ላኪን ዲበ ጠሪቀተ ንዳል፣ ዲበ ፈሀም ለናየ ንዳል ሐቆ መጸና፣ ወለት አንስ እብ ኩሉ ሸይ ለሻረከያ፣ ሐተ ምን ሓጀት ፍላን ተርፈት ወለት አንስ ይእምብላኒ። ምን ሓጀት ፍላን ተርፈት ልእብለ ዲበ ዲብ ንዳል አነ፣ ያኒ ዲብ ንዳል ሐርብ ቱ። ዲብ ንዳል ለትፈናተ አሽቃል ዐለ ዲቡ። ዲብ ድፋዕ መጸነ ምን ገብእ ዲብ ሐርብ ሀለያ። ዲብ ደጀን መጸነ ምን ገብእ ዲብ ለትፈናተ አሽቃል ናያ ሰውረት ዲበ ዐለያ። ሐበት እለ ምን ሕጻን ተብዐት ለትፈንትያ ወለት አንስ ለትብል ሓጀት ውጅህቼ ኢኮን ዓመተን። ግረዊነት ነረፍዕ ግን ድፋዕ ተሓፍራ፣ አይ ሓጀት። ግንዳይ ትራፍዓ፣ እመን ትራፍዓ። አይ ሓጀት። ሚ ተ እሊ በስ ከብተ ናይ ሐንገልከ እንተ አርወሐትከ ቆፎ ክምሰል ወድያ፣ ያ ሰላም። አርወሐትከ ከብተ ናይ ሐንገልካ ተ። ለአኑ አነ ወለት አነ እንደ ቤልካ አርወሐትከ ሐር በለስካ ምን ገብእ፣ ለአኑ ዳኢመን አዳም ሚ ተ አፍካሩ ቱ ለምን ትብሉ ወድዩ። ለአፍካር ለዲበ ሜዳን ዐለ፣ ላኪን አነ ቆፎ ምነ ሐምቅ። ክልቀትነ ሐቴ ተ አዳም ሕነ ወድ ሚነ አድም ሕነ። ውላድ ስዕ ወርሕ ሕነ። ውላድ ስዕ ወርሕ ሕነ። ሚ ተ ለምን ሕጻን ተብዐት ለትፈንቴና። እላ ቱ ለፍሀም። ለቀደሜና ለዐለየ ሐዋትና ልግበአ ወእማትና ህተን አውረሰያናቱ እተ ወክድ ላይ። ወሕናመ ዋሰልናሁ። ወፍዕለን ሐበት ትትፈንተ ኢረከብናኒ። ለአኑ ለከብደ ቤለውና፣ ክማ እግል ንብጽሑ ትትብለኒ ለህሌከ አስሊሐት ሰቂለት ለከብደት ትትበህል ምሽ? ክብድት ዲብየ ኢኮን አነ ክም ሐሊመ፣ ክብድት ርእያተ አነ። ኩሉ ሐዝየ ዐልኮ ዛቱ። ሐዝየ ዐልኮ ወስከ መስኡልየ ከማን ብዞሕ ወክድ ምስል፣ ለአኑ ሐተ ለሰኔት ሚ ተ ዲበ ሰውረት ለመስኡሊንከ አበውካቶም፣ ለአንአሸ ሐውካቱ፣ ወለዐበ አቡካቱ። እለ ሐዜከ ትትሃገይ። ምን ኢተደርሱኒ እብል ላሊ ወአምዕል ምስሎም እትበአስ ዐልኮ። ወፊ ነሃየ ፍዕለን ተዐወትኮ። አዜ ሐሬ እምበጽሕ ደሐን ተ ምሽክለት ዲባ ዓመት ናይ ወለት አንስ ላኪን ክመ እለ እብለካቱ ዳኢመን አዳም አፍካሩ ወፈሀሙ ቱ ለምን ትብሉ ወድዩ። ያ ሰላም። አፍካሩ ወፈሀሙ ሰኒ አንሰዩ ምን ገብእ ከቀወት እግል ኢዴ ትቤለ ምን ገብእ ቀወት ወዴ። አፍካሩ ወፈሀሙ ቀትለዩ ምን ገብእ ከአነ ክእነ አነ ቤለ ምን ገብእ መይት። ፈዳኢመን አፍካር ቱ በስ። ፈሀም ቱ፣ ሰጃዐት እግል ተሀለ ብዲበ። አይ ሸይ ለዋጅሀካ ክምሰል ዋጅሁ፣ ጀብሀት ሸዕብየት ለአድረሰተናተ ለኢትትረሰዕ ዲብ አዋልድ አንሳት ህታተ። ያ ሰላም። ኦሮ ማለ ለልብለና፣ ሐንጎልካ ሐቆ ሞተ፣ ግሮብካ ወአርሱቅካ ሀለዮት ዐውል አለቡኒ እንዴ ቤለ ለእንትሸርሕ ሌኪት። አየ። ዐመልየት ፍንቅል። ዮም 34 ሰነት ነዐይድ ህሌና፣ ሐተ ምነ ዲበ ለሻረክ እንቲ። ከዋ ዐለ። መሰለን፣ ዐመልየት ፍንቅል ሐተ ምነ ዐጃይብ ናይ ንዳል ናይ ሸዕብ ኤረትርያ ተ። 87 ወ90 ክልኤ አርእስት። ሰሕ። 87 እንቲ እብ ታሪክ ተአሚረ አነ እብ ታሪክ። ሰዕ እግልዬ ታሪክ ተ፣ እግልኪ ላኪን ጅዙእ ምንኪ ተ፣ ምን ሐያትኪ ተ። ከሆ ተ። ከሆ ሻረከት፣ ምን አበገስኩም፣ ከፎ ዐለ ለሄራር፣ ሚ ቱ ለገአ ወራት። እግልሚ፣ አሳስ ናይ እለ ዮም ለህሌና ዲብ ጽላል ፍንቅል ተ። ፍንቅል ሀለዮት ተ፣ ፍንቅል ርእየት ተ፣ ፍንቅል ፍክር ተ፣ ፍንቅል ሕርየት ለበሸረት ዕላመት ናይ ንዳል ናይ ሸዕብ ኤሪትርያ ተ። ካሰተን እግል ወለት አንሳይት ሄኒ ለትፈንተ ንዳል ቱ። ፍዕለን ክመ እለ ቤልኮካ፣ አነ ክም ሐሊመ እግል ወለት አንስ ለትፈንተ ንዳል ይብላኒ ክመ እለ ቤልኮካ ሐቴ ትብል፣ ሐቴ ዐለ እብል። ላኪን ፍዕለን ዐመልየት ፍንቅል ባብ ናይ ሕርየት ለከስተት ተ። ፍዕለን ቅወት ናይ አባይ ሐቆ ናደው ኩሉ ለአስለሐቱ ልግባእ ወኩለ ለቅወቱ ዲብ ባጼዕ ወእሊ ረወሪት ናይ ምን ሰር ባጼዕ ለሀለ ኩሉ ዲቡ ለዐላ ትከረ ምን ሮረ መንሳዕ እንደ አብተዴከ ኩሉ እሊ ምን ትብል ለዐለ ዲቡ ቱ ትትል ዐለ። ፈዐመልየት ፍንቅል ፍዕለን አነ ዶል ሐስቡ ናይ ጀብሀት ሸዕብየት ተክጢጥ አክለይ ቅወት ክምሰልቡ፣ አክለይ ምን ትብሉ ክምሰልቡ ናይ አማን ሐስባ። ለአኑ ለበዝሐ አጽዋሩ፣ ለበዝሐ ቅወቱ ዲብ ፍንቅል ትለዐለ፣ ዲብ ባጽዕ ትለዐለ። ለተለፎን ቢ። ሀለው? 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 ሀለው፣ ሀለው። ሀለው። አይወ፣ ሰማዕከኒ? አህለን ወሰህለን፣ ሐሊመ ሳልሕ ህሌት ምስልና። ምን ግሊበል? ሳልሕ ጀሪድ ምን ባጽዕ። ምን? ሳልሕ ጀሪድ? አይወ፣ አይወ። አህለን ወሰህለን። አኽባርካ? ከዋ አምሴከ? ሰኑ አስያም። ሰነ ህሌነ ይበ ሳልሕ። አይወ፣ ሰማዕከኒ እኮ። ተሃጌ ሚ ረአይካ እግል ተሀበና ዐመልየት ፍንቅል ዲብ አንቡታ መሌ። አየ፣ ወላሂ፣ ናይ አዋልድ አንሳት ፍንቱይ ምጽዋም ሰበት ህሌኩም፣ ምነ ሐቴ ለንትሐሸም እበን ወለንትሐመድ እበን አዋልድ ናተን፣ ማሻአላህ ዐለይህም። አይዋ፣ አና አልሐምዱሊላህ፣ ዐመልየት ፈንቅል መጽአከ ምን ገብእ፣ ሰለስ ርቡዕ ወለውላድመ ምን እንሻርክ ለሐቴ ርብዕተን ሹራካተን ላኪን ዐን ምሉእ እንዴ ገብአያ ተብሽርኩም ወየለ ልላን ዐለ። አና አልሐምዱሊላህ ዲብ ክልኢቱ ዐመልየት ናይ 77 ወናይ 9 ሻረኮ። አይወ። ናይ አዋልድ አንሳት ዶር ሐሊመ አልሐምዱሊላህ እብ ትግረይት ዋድሐት እብ ትግረይት ሰኔት ዮም አወል መረት ሸርሐ ሰምዕ ህሌኮ ማሻአላህ ዐለያ። ሽክረን፣ ፈአና ሽክረን። ሐምደኪ ይሐልም። ዋሲል ምሳዕ ዜማ ክማ ናይ ሳዋ ትቢል ዐልክን ተድሪብ ማ ተድሪብ ለህለያ ወአቦታትና። አይወ። ወሽድ ሄደ ተብሽርኪ ከመ እንትን ለዐልክንሃ ክምሰለ እግል ትውለደ ወክምሰለ እግል ተአፍርያ ብክን እብለክን። ናይ ፈንቅል መጠረ ምገዝ ርያሰ ብዙሕ ዲብ ክል ሰነት ሰነት ንሸርሕ ህሌና። ናይ 77 መጠረ ምን ገብእ እብ ዲብ መዕረድ ካስ 78 እንስሓብ ወደት ህሌና እምበል በርናምጅና ወወቀት መራር ወቀት ጸሓይ ወቀት 12 ደዋይሕ ሰምሀር ምስ አምርቱ። አይወ። እመ ብላል ነው። ናይ 90 መጠነ ምገ ላኪን አልሐምዱሊላህ ክመ ቤለቶ፣ እሊቱ። ወናይ አስለሐት ተቀይር መጠ ከምዛነ ዲ አስለሐት ተቀይር ውሉድ ወዓባረ አልሐምዱሊላህ። ክመ ቤለቶ ጦረ ለትሐዚ ኢኮን። ህተን ክም መጠ በይር ሑዳም 510 ልትበለ መጠኖታት ዐለያ። ሑዳት አዋልድ ዐለያ። ሐር ላኪን ሰነት 90 መጽእ ህሌና ለበዝሐ መዳፍዕ ጣጣቱ ዐለ 122 ልግበእ፣ 85 ልግበእ፣ 76 ልግበእ፣ እተን እንደ ጠጠያው ስለ አተያ ምስልና። ፈሐጀ እግለ ሐጭርከ እግለ አፍራይም የሐዜኒ፣ ነሐምደከ ህልስ ዋሲሉ፣ ሽክረን። ወውላዳ፣ ሰሚናራት ወዳያ፣ ድክን መስለ አፍርያ፣ ወእላ ተብለኪ ወአሕመድ ጁማ ከተንሺረት ከማን ምነ ለንፈቴን አዋልድና ወስጃዕ አዋልድና ምጣታና ዮም እባ። ሽክረን፣ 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 ሳልሕ ጀሪድ፣ ሽክረን። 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 ረአይካ ነሐምደከ ድዩ። ዲብ ባጼዕ ንትሃገ ጸናሕና፣ አይዋ። ዐመልየት ፍንቅል። እንቲ ፈርግ አለባ ትብሊኒ። አነ ላኪን ለናየ ፍክር ዮም ዶል እንርእየ ሕነ፣ ዲበ ሐንገል፣ ዲበ ፍክር ቱ ለመጽእ። አየ። ክብድት ኢኮን ትብሌን ሳልሕ ጀሪድ፣ 76 እንደ ጻብጣያ አትያ፣ ላኪን እንደ ጻብጣያ አትያ ለህዋ። ምን ግል እመናናት? በአማን ቱ እሊ፣ ወላ ከያል ዳግሞ ግና እንዴኩም? ወላሂ፣ አነ ከያል ቱ ይብልኒ። ለአኑ ኩለ ሸይ ክማ ቤልኮካ፣ አስለሐት ሰቂለት ፍዕለን፣ ሕነ አስለሐት ሰቂለት ትለአቴነ ለውክድና። አይወ። አስለሐት ሰቂለት እንደ ብለከ ቀደሜሃ፣ ዲብ አስለሐት እንደ ተአቴ ኩሉ ትትመከን ከተአቴ ደርስ። ደርስ ዐለ ለኢትባተክ ናይ አስለሐት ደርስ፣ አካዳሚ ደርስ፣ ዲብ ጀብሀት ሸዕብየት ለሰኔት ናየ፣ ለሓጀት ለእብላ ሸቀ ቀደም ተአቴ ዲበ ኩለ ተአደርሰካተ። አዜ ሕነ፣ አሳሰን አና ዲብ ምን ሀይአት ተድሪብ እንዴ ትወዘዕ ዲብ አጋር ከቢድረት ለልቡሉ ለሀለው ዲቡ ትትወዘዕ እኮ አስሊሐት። ሐር ዲቡ እንዴ እንሸቄ ዲቡ ለሀለ አስለሐት እብ እንትብሉቱ ኩሉ ትረፍዑ ከትገይስ። ቀናብል ናይ ሞርታር ረፌዕ፣ ብቴን፣ ብራውን፣ ዴሽካ ልትበህል እሊ ኩሉ ትባትኩ ክትረፍዑ። አስለሐቱ ትረፍዕ፣ አይ ሸይ ትረፍዕ። ትረፍዑ እተ ረአሳ ሰልሐከ ልራፍዕ ለክፉፍ ዋድሌከ ከላሺን ብከ እት ረአሱ እሊ ቀናብል እሊ ናየ ሞርታራት ለልብለከ ሌኮ ትረስዑ ከትገይስ፣ ትረፍዑ ከትገይስ። ያ ሰላም። ፈኢረፍዐከ ምን ገብእ ዛት ለአርወሐትከ ምን ትብሉ ትወድየ። ኩሉ እሊ ዲብ ዔጻትከ ትረፍዑ፣ አድብርቱ እሊ ዲብ ትፈግረ ሌከ። ሽውየ አድሐን ገብአ ምን ገብእ፣ እንሳ ብከ፣ ብልመናሰበ እንሳ ዶራ ክብድ ዲብ ሸዕብየት ህታተ መካይና ለዐለት ዐረብየትነ ህታተ ብዛት ግለ ጋር ከቢድ ብረት ውልል እምብሉ ለሌነ ዐረብየትነ ህታተ ኩሉ ህታተ ለሰዴነ። ምስሉመ ሀየኒ አዱግ ብና፣ አፍራስ አባቅል ብና፣ እሊ ኩሉ ምስልነ ገይስ። ህቱ ለኢበጽሐ ማከን፣ ላኪን ኖስና ንረፍዑ ለአስለሐትና ኖስና ንረፍዑ። ቀናብልና ኖስና ንረፍዑ። ንትካፈሉ፣ ኦሮከ ጭቅመት ሐቴ ለረፍዕ ምስላ ስላሕ ለእሉ ራፍዕ አለ። ያ ሰላም። ፈኩሉ ሐቴ ትበህለቱ፣ አክል ዐድ ሕቱ ለትረፍዕ ሌከ። እብሊ ምን እሊ ትደረብ ሐሬ ዲብ 38፣ እሊ ተማንያ ምን ትብሉ? 73፣ 73። ላ፣ ላ፣ ሐቆ ናደው። አይዋ። 88፣ 88። ሐቆሁ ዲብ አስለሐት መካናይዝድ ዲብ አቴነ በህለቱ ምና ሐይልታት ምኑ በጠሉ ሐይል ሐይል እንደ ቤለው ዲብ ሰሐበውነ። አስለሐት ብዙሕ ሰበት ርኩብ ዐላ ለወክድ ለሃ። አይዋ። አዜ ምን መድፍዕ ንኡሽ ዲብ መድፍዕ ዐቢ ትትዐደ ሌከ በህለቱ። ምን መድፍዕ ንኡሽ ዲብ ደባበት ተአተ ሌከ በህለቱ። እሊ አዜ ለሰኔቱ ለአስለሐት ክቡድ ቱ ፍዕለን ቅወት ብዲቡ። ላኪን እግቡ እግል ትሽቀ ህዬኒ ልክፈት ሌጠ ኢኮን፣ ቀተ ሌጠ ኢኮን ትስሕብ ሌከ። እሰልፍ እግል ትድረሱ ብከ። ሶቭየታውያን አይ መድፍዕ ምስሉ ምን ትብሉ እዱልያም ቶም። ክታብ ቡ፣ ናይ ሐብሬ ቡ። አክለይ ክምሰል ምን ትብሉ፣ ቆፎ እግል ትድረሱ ብዲብ፣ ቆፎ እግል ትሽቀ ብዲቡ፣ ኩሉ ከራስ ትገንሕ ወትከ፣ እሊ እግል ትድረሰ ሌት እግልከ። ለአነ አማክን እሉ ኢትርኤቱ እሉ ትዘብጥ ሌከ። ያ ሰላም። ፈእሊ ኩሉ ሀለ ዲቡ በህለቱ። አዋልድ አንሳት ወውላድ ተብዕን እሊ ቅብላት አድሕድ ደሩሱ። እንቱም ውላድ እንቱም እንደ ትበህለው እንደ ትፈንተው ኢኮን ለደሩሱ። ኩልና ምስል ቱ እንደርሱ። ወክዳ ሐርብ ለመጽእ ተ ኦሮክ ዐደድ ምን ትብሉ ሸቄ። ዐደድ ቅድረቱ። ዐደድ ቅድረቱ። አዜ ዲብ ፍንቅል እግል አቅብል እግልከ፣ ፍንቅል ሕነ ቀደሜና ለአተያ ሰለስ በራጊድ ዐለ ናይ ሰለስ ብርጌድ ዐለ። ሰለስ ብርጌድ ዐለ። መካናይዝድ ጠብዓን ለወክድ ለሃ 74 ትትበህል ዐለ፣ 74 አርበዕ ብርጌድ ብዲበ። አዜ ሕነ ለቀደሜና ለአተያ እንሰር ለዐለያ በህለቱ፣ 23 ዐለያ፣ 63 ዐለያ፣ 64 ዐለ፣ ህተን 23 ህተን አተያ ዐለ። ሕነ አዜ ብሪዘርቫ እንደ ቤልና፣ ቀደሜሁ ለእነ ሕሩባት ዲብ ሱብያ ልትጋይስ ለዐለ ዲብ ሰበት ዐና፣ ምኑ ቀደም አስውሳ እግል አስውሳ መጋይስ በህለ ወምኑ መጻነ በህለቱ። ሐቆ መጻነ አስውሳ ጅማዐት ብዕዳም ቀየረውነ ወገሌ ጅዙእ ምኒነ ጌሰ ክምሰል ደባባት ለመስል በህለቱ። ወሕነ አቅበልነ ሐቆሃ ናይ ፍንቅል አብተዴት በርዱ፣ ሽውያ ወክድ ብዙሕ ሰበት ዋድያም ዐልነ ዲብ ሕሩባት ኬን። ሕነ አውለውየት ይአቴናኒ፣ ቀደሜነ እለን ሰለስ በራጊድ ለእለን እብለካተን አተያ፣ አዜ ሕነ ብሪዘርቫ ምን ግራ ነዐርበን በህለቱ። ዲባ ጥዋለት ክም በጽሐው። ርእስ ባጽዕ እግል ትዘባእ ቱ፣ አዜ ክል ርእስ ምድር ውሊ ሐቆ ትበህለ ብሪዘርቫ አርከብነ በህለቱ። አርከብነ ዐሬነ እቡ፣ ወፍዕለን ናይ ባጽዕ ሰኒ ክብድት ተ፣ ለአኑ ክልኤ ሓጀት ተ ዲብ ሐርብ እንደ ትወዴ። እብሌሃ ትሐርብ ህሌከ፣ አባይ እግል ትደምር ተሐዘ ህሌከ፣ እብሌሃ ሸዐብከ ሀላ፣ ለሸዐብከ ቆፎ እግል ተአንግፉ ተሐዘ ህሌከ። ያ ሰላም። ቅምብለት እንደ ትለክፋ፣ እሽወ አካን ተ ዲበ፣ ለአኑ ዲባ መካናይዝድ ለሰኔት ናዮም ተክኒካል ስታፋት ልቡሎም ዐለው። ዲባ ምን ትብሉከ ለሀይቡካ ተ። ምን እላ ሰጅል ዲባ መድፍዕከ ልብሉከ። እግለ ትሰጅል። ምነ ሐር እግል ትዝባጥ አለብከ፣ ምነ ቀደም እግል ትዝባጥ፣ ምነ ድማን አለብከ፣ ምነ ድገለብ አለብከ። እተ እግል ትክረ ሌት እግልከ ለአካን እለ ለእስሉከ ዐለው። እላ ተ ለአካንከ ልብሉከ ዐለው። ለሀይቡካ ተ። ዲባ ከበሮ ልቡለ ሀለ ናየ መድፍዕ ዲብ ትሰጅለ። ድማንከ አክል እሊ ጽባጥ፣ ድገለብከ አክል እሊ ጽባጥ፣ ምግብ እሊ ጽባጥ ልብለከ። እላ ተ እበ ትገይስ። ሳዐት ታመት ናይ ፍንቅል ለዐለት ርእስ ምድር እግል ትጸበጥ፣ ኩለ ባጽዕ ዲብ ሐንቲ እደ እግል ትእተ ለገብአ ሐርብ ለወክድ ላለ ዲቡ ሻረክና በህለቱ። ፍዕለን ክቡድ ዐለ፣ ኩሉ አዳም ተወጥር ዐለ ዲብ ለወክድ ላ፣ ለአኑ አዳም ሸዐብ ሀለ ልትደመር ሀለ ቀደሜከ፣ እንተ ገሌ በሐር ለአተ ሀለ ቅዋትከ፣ ገሌ ስጋለት ቀጣን እለ ርኤካተ ለደባባት ለዲበ ሀለ ለወክድ ለአትያ ለሀለያ። ፈክቡድ ዐለ በህለት ቱ። ሰኔታ በስ ሸዕብየት ለወክድ ላ PMP ልትበህለ ዐለ፣ ለወክድ ላ ለጸበጠየ ዐለ፣ መባሽር ዲብ ሐርብ ተአትየን። መባሽር ትትነፈዕ በን። ለእን ክማ ለቤልኮከ ዳታ ህለ ዲብ ልትገንሕ ወሽውያ ገሌ ምኑ ምን ትብል ረከብከ ምን ግብ መባሽር ለአትያ። ፈሳዐት ታመት ብዛት መካናይዝድ ሳዐት ታመት መዳፌዕ ብኤማት ኩሉ ዴሽ እግል ልእተ ህለ እግሉ ምን ገብእ ሰልፍ እንታ እግል ትትፈነን ሌት እግልከ እብ ተናኑ ልግባእ ወሰጃያቱ ልግባእ ወእብ ኩሉ ምን ትብልሁ ለምና ወደብ እንደ አብተዴከ ኩሉ ለጅወት ባጽዕ ለዐለ ናይ ሳዐት ተቅሪበን ቀለጥ ሀለ ምን ገብእ ለዲብ ሻረከው ሰበት ህለው እግል ልሳይሑሃ ቀድር ላኪን ዐለት ለዐመልየት። ለዐመልየት። ወፍዕለን ክማ ገብአት ተዐወትነ ዲበ በህለት ቱ። ተዐወትኩም ዲበ። አዳም ፍዕለን ብዙሕ ምን ትብሉ ጌሳ ዲበ ገብእ ላኪን ለሀደፍ ለዐለ ተዐወትነ ዲበ። ክል ዶለቴን ህቱ። አንገፎት እግላ ሸዐብና ሀዬኒ እብ ሰለስ ጅዙእ ተዐወትነ ዲቡ። ክማ ለቤልኮከ፣ እብ ረቂቅ ሰበት አዳም እግል ኢትዝበጥ እንደ ቤልከ፣ ብዙሕ ምን ትብሉ ትወዴ ሰበት ዐልከ፣ ብዙሕ ተድጊግ ዐላ ትደገግ ዐልከ። ሐቴ ምነ ሸዕብየት ለዐወታ ለፍክር፣ ለርእየት፣ አይወ። ምን ስሙቱ፣ ድግምክ ጥዕምተ ኢትትከለስ ክምሰለ ሳልሕ ጀሪድ ቤለያ። አይወ። ለሳልሕ ጀሪድ ለቤለያ። ለልትከለስ ኢኮኒኒ። አይወ። ካልኣይ ክፋል ለትመጽእ ሳምን ግኒዴቱ። አይወ። እግልሚ፣ ንዳል መዐደይ ሕዱድ ከፎ ዐለት፣ ለሄራር፣ ለመታክል፣ ህግያ፣ ለኢተአምሮ ምጅተማዕ፣ መትሐለፈ ዲቡ፣ ክምሰሉ እንደ በጽሐት ወለት አንሳይት ህዬ ግምዝ፣ ዲቡ ወዴኮ ዶል ትብል፣ መምክን እግል ገሌሆም ለርዋያት ናይ ሆሊውድ መስሎም። ላኪን እብ አማን ኤሪትርያይት ወለት አንሳይት ለሸጌቱ ሰበት ቱ፣ ናይ ዮም ምዕል ተመ ልብለኒ ህለ፣ ከም ዶለቴን እብለ ቀደሜ እንደ ሐልፈ ወክድ ከድነ ተምም ገይስ ሀለ ሽፈገ ልብለኒ ህለ። ሹክረን ቃዲ ሐሊመ ሳሌሕ፣ ምን ወክድክ እንደ ሀብኪኒ፣ እግል ምጅተማዕ ግኒደይ ልብ ዲብናቱ፣ ግንአተላልዮ እብ ዲብናቱ፣ እግል መሐዲስ አጅያልና ሚ ሐላፍና፣ ሚ ተዐዴና፣ ሚ ሰበርተለ እማትና ለሐልፈያሃ፣ ሚ ግንአምር ምኑ ብና፣ ወሚ ግንድረስ ምኑ ብዲብና፣ ግንአድርሰን ብዲብና፣ ዎሮ ምነ ወራትና ህዬ ህቱቱ። ሹክረን ናይ ዮም ምዕል በርናምጅ እብ ምጽአትኪ እግል ሐምደኪ ፈቴ። ሓይሳም ወሓይሳት መጣብለትና ለትመጽእ ሳምን ምስል ሐሊመ ሳሌሕ ካልኣይ ክፋል፣ መዐደይ ሕዱድ አው ህዬ አሱሳ ዲቡ ለገአ፣ ሚ ወደው፣ ከሆ ጌሰው፣ እባ ጌሰው፣ ሚ ቱ ለዐለ፣ ሚ መታክል ሳደፈ፣ ዲቡ ግንህደግ ቱ። ለመጽእ ሳምን አስክ ንትራከብ። ደሐን ወሰላመት። ደሐን ለናይ አሱሳ ምን ትብልኒ፣ ዳሕና አሱሳ ኢኮን ዲበ ሻረክነ፣ ወሎ ቱ ዲብ ሻረክ፣ ምን ትግራይ ዲብ ጎን ዲብ ወሎ በህለት። ክልኤ ቱ ለምድር አሱብያት ሕነ። አይወ፣ ኩሉ ምድር አሱብያት ላኪን። ሹክረን ግነ ሐምደክም ፈቴ። መርሐባ። ዲቡ ግንህደግ ቱ ዝያድ ኢንሻአላህ። ምነ ነስምዖቱ ገሌክም እብ ዩትዩብ ርያሙ ትገብኦ። ሹክረን። ሹክረን፣ አነ ከማን በልሀብኩኒ ፍርሰት። ሹክረን። መርሐባ።